ກະເດີນທາງມາຮອດ 22 ປີແລ້ວເດ້ທຸກຄົນ. ຕັ້ງແຕ່ເຮັດ YouTube ມາຕອນນັ້ນກະປະມານ 18 ກຳລັງເຂົ້າ 19 4 ປີ 4 ປີກວ່າ. ເຈົ້າຊິເອົາຫຍັງຂອງຂວັນໃຫ້ເຮົາ? ຢ່າເວົ້າຄືອັນນັ້ນເດ້. ຢາກໄດ້ຫຍັງກໍວ່າມາ. ອີ່ຫຼີບໍ່? ເຮົາຢາກໄດ້ເດືອນກັບດາວ. ໂອ້ຍ ອັນນັ້ນໃຫ້ງ່າຍ. ແຕ້ມໃຫ້ມາເລີຍ. ຄືໃດ? ຂຽນເອົາລະເນາະ. ເນາະ ຄົນມັນຊິງ່າຍວ່າໄດ້ກໍຕ້ອງໄດ້ນະ. ໂອ້ຍ ເຊີໄພ ໄດ້ຍິນກໍຢາກກໍໄດ້ໄດ້ນີ້ນະ. 22 ປີທຸກຄົນ. 22 ປີ. 22 ນີ້ 22 year old. ບໍ່ແມ່ນນະ. ວ້າ ມີດອກໄມ້ດ້ວຍ. Thank you so much. ຊອບ ຊອບ ຊອບ. ງາມແຮງອີ່ຫຼີ. ມີແຕ່ສິ່ງດີໆເຂົ້າມາໃນຊີວິດ ໃຫ້ມີຄວາມສຸກຫຼາຍໆ ເລີ່ມຕົ້ນໃໝ່ ໃຫ້ກັບມາສົດໃສໄວໆ ເປັນອາລິຕາທີ່ມີແຕ່ຮອຍຍິ້ມຕະຫຼອດປີ ແລ້ວກໍຕະຫຼອດໄປ. ໄດ້ 10 ປີແລ້ວ ປີນີ້ນະ 22 ປີ. ຮາຍ ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງອາລິຕາສາວຜົມຍາວເດີ. ອາລິຕາຫ່າງຫາຍໄປຈາກຊ່ອງນີ້ປະມານ 20 ກວ່າວັນເນາະ. ພໍດີປີນີ້ເປັນປີໃໝ່ ປີ 2026 ອາລິຕາກະໜ້າຈະໄດ້ອອກມາຄລິບແລກແລ້ວແຫຼະນີ້ ຄລິບແລກຂອງປີ ເຊິ່ງວ່າຖືກກັບມື້ວັນເກີດຂອງອາລິຕາເນາະ. ປີນີ້ອາລິຕາ 22 ປີແລ້ວ. ອາມີ ສະບາຍດີໄໝ? ສະບາຍດີ. ມື້ນີ້ເປັນມື້ວັນເກີດອາລິຕາທຸກຄົນ ຈັດຢູ່ບ້ານສວນນີ້ແຫຼະເນາະ ອົບອຸ່ນກັບຄອບຄົວ. ປີຜ່ານມາກະເຮັດຢູ່ນີ້ແດ່ ແລ້ວກະເຮັດຢູ່ປາກເຊແດ່ຊີ້ນະ. ປີນີ້ກະໄດ້ກັບມາເຮັດຢູ່ບ້ານສວນຄືເກົ່າ ວັນທີ 20 ເດືອນ 1 ພໍດີຖືກກັນກັບມື້ບຸນຢູ່ເຊໂນເນາະ ບຸນໃຫຍ່. ຄົນສະຫວັນນະເຂດຈະຮູ້ດີເນາະ ເປັນວັນກອງທັບ. ອາລິຕາເກີດມື້ວັນກອງທັບເລີຍ. ມື້ນີ້ເຮົາຊິພາທຸກຄົນມາເບິ່ງບັນຍາກາດວັນເກີດຂອງອາລິຕາເນາະ ວ່າມີໃຜມາແດ່ ເຮັດຫຍັງກິນແດ່. ອາລິຕາກໍບໍ່ໄດ້ອວຍພອນ FC ເລີຍເນາະ ຕັ້ງແຕ່ເຄົາດາວ ຫຼືວ່າຕັ້ງແຕ່ປີໃໝ່ມາ. ອາລິຕາກໍຢາກຂໍອວຍພອນທຸກຄົນສຸຂະພາບແຂງແຮງເດີ ສະບາຍດີປີໃໝ່ ແລ້ວກະເປັນວັນເກີດຂອງອາລິຕາ ອາລິຕາກໍເລີຍອວຍພອນໃຫ້ທຸກຄົນມີສຸຂະພາບແຂງແຮງນຳເຊັ່ນກັນ. ໄປຕັດຜົມມາໃໝ່ທຸກຄົນ ສ່ຳເຫັນໃນຊ່ອງແມັດตี้ຫັ້ນແຫຼະ ມັນກໍຊິແປກຕາແດ່ເນາະ. ຜົມເຫຼືອສ່ຳນີ້ແລ້ວບັດນີ້ ປົກກະຕິມັນຊິກາຍກົ້ນ ແຕ່ວ່າທີ່ອາລິຕາຕັດກໍຍ້ອນວ່າອາລິຕາຫັ້ນຢາກຕັດຢູ່ແລ້ວ ແຕ່ກໍບໍ່ຄິດວ່າຊິຕັດຍາວຂະໜາດນັ້ນ. ພໍດີອ້າຍຫັ້ນເພິ່ນຢາກໄດ້ຜົມແທ້ ກໍເລີຍ ເອົ້າ ຕັດໃຫ້ອ້າຍຊະ ແລ້ວກໍລອງຕັດສັ້ນຂຶ້ນອີກຈັກໜ່ອຍເບິ່ງນະ ມັນຊິເປັນຈັ່ງໃດ. ໂອ້ໂຫ ເບິ່ງຄືຫົວລ້ານແຮງເລີຍ. ນີ້ ຄົນນັ່ງເຝົ້າເຮົາກັນເນາະ ມີ ໄປພຸ້ນແຫຼະ. ສະຫວັດດີຄ່ະແມ່. ສະບາຍດີ. ວັນເກີດຂອງອາລິຕາກໍເປັນມື້ທີ່ຄຸນແມ່ເຈັບປວດທີ່ສຸດແມ່ນບໍ່? ຈ້າ ມື້ໄປເກີດລູກຫັ້ນ ເປັນໃດ ເລົ່າມາເບິ່ງ ຕອນເກີດເຮົາ ຕອນເກີດເຈົ້າຫັ້ນບໍ່? ເປັນມື້ວັນກອງທັບ ເປັນມື້ວັນກອງທັບ ແລະແພດໝໍຫັ້ນ ເພິ່ນຈະໄປຮ່ວມງານມີດຕິ້ງເນາະ ຢູ່ບ້ານເຮົາຮ້ອງງານມີດຕິ້ງ ມີດຕິ້ງ ກອງປະຊຸມ. ແມ່ນ ໄປຮ່ວມງານກອງປະຊຸມ ແບບໄປເຄົາລົບອັນອີ່ຫຍັງປະມານນັ້ນຫັ້ນນະ ໄປລວມວ່າຊັ້ນຊະ. ໄປໝົດເລີຍ ທ່ານໝໍ ແພດໝໍມີຜູ້ດຽວຢູ່. ໄດ້ເຮັດຈັ່ງໃດບັດນີ້? ກັບພະຍາບານອີກຜູ້ໜຶ່ງ ແລ້ວກະພໍດີເຈັບທ້ອງເຈົ້າປະມານຕອນ 4 ໂມງ 4 ໂມງກາງຄືນໄປ. 4 ໂມງເຊົ້າ ຫຼື 4 ໂມງແລງ? 4 ໂມງ 4 ໂມງກາງຄືນ. ອໍ 4 ໂມງ ສະແດງວ່າຕອນເຊົ້າ ຕອນເຊົ້າຫັ້ນແຫຼະ ຕອນເຊົ້າຂອງວັນທີ 20 ເນາະ. ເຈັບແຕ່ 4 ໂມງ ແມ່ນ ຈົນປະມານເກືອບ 6 ໂມງ ຖືວ່າເຈັບແຮງເຂົ້າ ແຮງເຂົ້າ ປະມານໝ່ອງ 7 ໂມງປາຍ ຫຼື 8 ໂມງຫຍັງນີ້ແຫຼະ 8 ໂມງເຊົ້າເນາະ. ແລ້ວກໍໄດ້ ຕອນຄອດເຈົ້າຫັ້ນ ພໍ່ເຂົ້າໄປທຳຄອດນຳ ເພາະວ່າມັນບໍ່ມີທ່ານໝໍເດ້ ພໍ່ຈະຢືນຢູ່ທາງຫົວ ແມ່ກໍ ເບັງ ຄຸນແມ່ຕາລາວເກີດທຳມະຊາດເນາະ. ແມ່ນ ພໍ່ໄດ້ເຂົ້າໄປຊ່ວຍແພດ ເກີດທຳມະຊາດສີ່ຄົນເລີຍ. ແມ່ນ ຖືວ່າເກັ່ງໃດ໋ ສະໄໝກ່ອນເກີດລູກທຳມະຊາດ ຊຸມື້ນີ້ ແມ່ນ ໃຜເກີດລູກເກີດເຕົ້າ ສ່ວນຫຼາຍເຂົາມີແຕ່ຜ່າຄອດເນາະ. ແມ່ນ ເປັນຫຍັງຄືຜ່າຄອດກັບທຳມະຊາດ ເຂົາຄືຮິດກັນແທ້ດຽວນີ້ ການຜ່າຄອດ? ກະບາງທີກະເຂົາອາດຈະ ທົນຄວາມເຈັບປວດບໍ່ໄດ້ ແບບຢ້ານອີ່ຫຍັງປະມານນັ້ນຫັ້ນນະ. ເພາະມັນກໍສ່ຽງ ຄູ່ມື້ນີ້ມັນສ່ຽງໃດ໋ ສ່ຽງ ກະແມ່ກໍຍັງ ກະສ່ຽງທຸກຄົນເລີຍທີ່ອອກມານະ ກໍບໍ່ຄິດວ່າຕົວເອງຊິລອດຈັ່ງຊີ້ນະ. ແບບຖ້າໃຜໄດ້ຄອດລູກຄືຊິເຂົ້າໃຈເນາະ ຄອດທຳມະຊາດ ແຕ່ກໍເວລາຄອດອອກມາແລ້ວ ແລ້ວກໍຮູ້ສຶກວ່າມັນກໍຈະເບົາ ແລ້ວກະຄວາມເຈັບປວດມັນກໍຊິບໍ່ຫຼາຍປານໃດ. ແຕ່ຖ້າວ່າເຮົາຜ່າຄອດນີ້ ຫຼັງຈາກມັນໝົດຢາແລ້ວ ມັນກໍຍັງຊິເຈັບຈັ່ງຊີ້ນະ. ຢ້ານທໍລະມານວ່າຊັ້ນເນາະ. ແມ່ນ ແຕ່ຖ້າ ອັນນີ້ເຮົາເຈັບຕັ້ງແຕ່ຕອນທີ່ເຮົາແບບຈະຄອດນະ ຖ້າເຮົາຄອດອອກໄປແລ້ວ ແລ້ວກໍຄືວ່າກໍໂອເຄຊີ້ນະ. ກໍເຈັບກໍມີແຕ່ບາດແຜເລັກນ້ອຍ ແລ້ວກໍເຮົາຍ່າງໄຟຢູ່ໄຟ ແລ້ວມັນກໍຫາຍ ແລ້ວກໍແຂງແຮງໄວປະມານນັ້ນ. ປານາໄດ້ມາສີ່ຄົນ ເປັນຜູ້ເປັນຄົນຄັກແນ່ເນາະ. ແມ່ນ ໄດ້ສີ່ຄົນ. ຕອນໄດ້ຄົນແລກ ຄິດຢາກໄດ້ຄົນຕໍ່ໄປຢູ່ບໍ່? ທຳອິດກໍ ໂອ້ຍ ພັກສາກ່ອນວ່າ ບັດຕໍ່ມາແຕ່ແບບໄດ້ລ້ຽງລູກ ໄດ້ລ້ຽງໄດ້ຫຍັງ ແລ້ວກໍຮູ້ສຶກວ່າ ແບບຢາກມີອີກ ຢາກໄດ້ອີກ ແບບວ່າແບບ ມັນກໍຄຸ້ມກັບການເຈັບເນາະ. ແມ່ນ ແພງ ເຫັນແລ້ວກໍຢາກ ຄືວ່າໄດ້ຜູ້ດຽວນີ້ ໂອ້ຍ ຢາກໄດ້ອີກ ເພື່ອໃຫ້ມີໝູ່ ມີລູກມີໝູ່ຈັ່ງຊີ້ນະ. ແລ້ວກໍເຫັນລູກແຕ່ລະຄົນອອກມາກໍແບບລ້ຽງມາແລ້ວກໍໜ້າຮັກຈັ່ງຊີ້ນະ ກໍເລີຍວ່າ ກໍຢາກໄດ້ອີກ. ແລ້ວກໍມາຢຸດທີ່ອານັນເນາະ. ແມ່ນ ມາຢຸດທີ່ອານັນ. ກໍຫ່າງກັນປະມານ 6 ປີກັບອາລິຕາ. ແມ່ນ. ແມ່ນບໍ່ 6 ປີ ຫຼື 4 ປີ ປະມານນີ້ແຫຼະ. ເອົາ ອານັນເກີດປີ 2009. 2009 ເຮົາ 2004. ປະມານ 5 ປີ. ແມ່ນ 5 ປີ 5 ປີ. ປະມານ 5 ປີ. ໂອເຄ ມື້ນີ້ໄດ້ມາຈັດວັນເກີດຢູ່ບ້ານສວນເນາະ ເຊິ່ງວ່າແມ່ຕາກະຖາມວ່າລູກຢາກເຮັດບຸນບໍ່ມື້ວັນເກີດ ແລ້ວແມ່ຕາກໍເລີຍແນະນຳຖວາຍອາຫານເນາະ. ແມ່ນ. ໂດຍການຈັ່ງໃດ ມັນມີແມ່ຄົວທີ່ວ່າເຮັດອາຫານໃຫ້ພະອາຈານປະຈຳເດ້. ແລ້ວກະ ເຮົາຈະເປັນ ໂທ ແມ່ນ ໂທບອກເພິ່ນວ່າໃຫ້ເຮັດອາຫານໃຫ້ອາລິຕາແດ່ເດີ ອາລິຕາຊິເປັນເຈົ້າພາບອາຫານ ໄປຖວາຍພະໃຫ້ແດ່ຊີ້ນະ. ວັນນີ້ເປັນວັນເກີດອາລິຕາຈັ່ງຊີ້. ເຊິ່ງວ່າເປັນເທົ່າໃດເທົ່າໃດ ອາລິຕາກໍຈະເປັນຄົນຈ່າຍເນາະ. ແມ່ນ ແລ້ວກໍແຈ້ງພະອາຈານວ່າ ມື້ນີ້ອາລິຕາເປັນເຈົ້າພາບເດີ ເພາະວ່າວັນເກີດເພິ່ນຊີ້ນະ. ເພິ່ນກໍວ່າ ເພິ່ນກໍສາທຸນຳ. ກະເດີນທາງມາຮອດ 22 ປີແລ້ວເດ້ທຸກຄົນ. ຕັ້ງແຕ່ເຮັດ YouTube ມາຕອນນັ້ນກໍປະມານ 18 ກຳລັງເຂົ້າ 19 ເບິ່ງເດີ 18 ເຂົ້າ 19 20 21 22 4 ປີ 4 ປີ 4 ປີກວ່າ. ໄປທຸກຄົນ ດຽວເຮົາຊິພາທຸກຄົນໄປເບິ່ງບັນຍາກາດຂ້າງນອກເນາະ ມີໃຜມາແດ່ ເຮັດຫຍັງກິນແດ່ຊີ້ນະ. ອາລິຕາໄດ້ສັ່ງໝູປິ່ນມາໂຕໜຶ່ງ ແລ້ວກະຊື້ກຸ້ງມາແຕ່ສະຫວັນກໍປະມານ 3 ໂລ ແລ້ວກະ ໂອ້ຍ ຫຼາກຫຼາຍຢ່າງນະ. ໄປ ໄປເບິ່ງ. ແຕ່ໝູປິ່ນນັ້ນເຂົາເຈົ້າສັບແລ້ວໃດ ສັບແລ້ວບໍ່ເປັນຫຍັງເນາະ. ໄປເບິ່ງໃນຊ່ອງເອື້ອຍແມັດຕີ້ໄດ້ເດີ. ສະບາຍດີ. ສະບາຍດີ. ມາແຕ່ໃສເຈົ້ານະ? ມາແຕ່ເຮືອນ. ຈະມາກັບໃຜ? ອາລິຕາ. ມາເປັນສາວດົງເຫັນແລ້ວ. ເຈົ້າຖ່າຍແລ້ວ? ຖາມໄປໄດ້ຫວາ? ນີ້ເນາະ ໝູ່ເຮົາມາສອງຄົນ ເບິດບ້ານດົງເຫັນ. ສາວຕຸ້ຍກັບສາວຮາຍເນາະ ໝູ່ລຸ້ນຮຽນອາລິຕາ. ເບິດບ້ານດົງເຫັນເຫຼືອແຕ່ສອງຄົນນີ້ແຫຼະ ເພາະວ່າກາຍນັ້ນໄດ້ລູກໄດ້ຜົວເບິດແລ້ວ. ແລ້ວກໍພີ່ລ້ຽງເຮົາເນາະ ພີ່ແອງຈີ້. ສະບາຍດີ. ເທດເມກາແລ້ວບໍ່ ດຽວນີ້ນະ ຫົວຫຍອງ. ໄວລຸ້ນເມກາ. ໄດ້ແຟນຕ່າງປະເທດແລ້ວບໍ່? ຫຼາຍແລ້ວ ບໍ່ໄວລຸ້ນແລ້ວອາຍຸນະ. ເຊື່ອໂລດ ບໍ່ມີໃຜເດົາຖືກອາຍຸເຈົ້າເທົ່າໃດ. ໃຫ້ FC ນ້ອງອາລິຕາເນາະ ເດົາມາວ່າອິງກີ້ອາຍຸເທົ່າໃດ. ອິງກີ້ອາຍຸ ໃຜຕອບຖືກຊິເອົາເປັນແຟນ. ແນ່ ໄອ້ມອນລອງຕອບດູ ລາວຈັກປີ? ໃຫ້ຖືກ ເປັນແຟນກັນ. ເດົາຖືກນະ ຂະໜາດໃຫ້ເດົາຍັງເດົາຖືກເສີຍ. ຖືກ ເຂົາບອກວ່າຄະແນນຜູ້ໃດຕອບຖືກແຫຼະ ຊິເອົາເປັນແຟນ ລາວຕອບຖືກເສີຍ. ລາວຕອບອາຍຸເທົ່າໃດ? 18 ນະ. ຖືກເນາະ. ຖືກ. ອັນນີ້ຄືອັນນ້ອງຊາຍຂອງໝູ່ອາລິຕານະ ນ້ອງຂອງນ້ອງຮາຍ ກໍເປັນໝູ່ກັນກັບອານັນ. ໂອ້ ຄືຜູ້ບ່າວເກົາຫຼີເນາະ. ເອົາມາທຽບກັບນ້ອງໝູ່ຢູ່ອັນນັ້ນ ບ່າວຈີນ ແຕ່ງໂຕເປັນ ອວຍພອນແນວໃດໃຫ້ເອື້ອຍ ວັນເກີດເອື້ອຍ? ລືມເວົ້າຕົວເອງ ລືມແລ້ວ. ເວົ້າໃໝ່ກໍໄດ້ ເພາະວ່າອັນນ່າ ຄລິບເອື້ອຍແມັດຕີ້. ໂອເຄ ລິບເອື້ອຍແມ່ຕີໄປນະ. ແມ່ນ ອັນນີ້ຫາກະຄລິບຂ້ອຍ. ໂອ້ຍ ເຮົາຖ່າຍບໍ່ທັນຕອນເປົ່າເຄັກ ແຕ່ວ່າເຮົາຊິມາເປົ່າໃໝ່ເນາະ. ຫຼືວ່າຖ້າຕອນເປົ່າໃໝ່ດຽວຈຶ່ງເວົ້າບໍ່? ກິນກ່ອນຊະ ກິນກ່ອນ ກິນກ່ອນ. ແລ້ວກໍມີແມ່ແປ້ງເນາະມາ ແມ່ແປ້ງ ແມ່ວຶ້ງ ສາວໂສດເບິດສອງ. ບໍ່ ແມ່ແປ້ງມີແຟນແລ້ວບໍ່ນີ້? ຍັງ ຍັງບໍ່? ແຟນມີແຟນຕ້ອງມາເນາະ. ແມ່ນ ຄັນມີແຟນ ແຟນຕ້ອງມາ. ນະ ຄັນແຟນບໍ່ມາກໍຖືວ່າຍັງບໍ່ມີ. Yes sir. ຄັນໃຜຢາກເປັນແຟນກໍ ສະແດງວ່າໂສດເບິດແລ້ວອັນນີ້. ບໍ່ມີໃຜເອົາຄູ່ມາ. ເອົາ ກໍໂສດອີ່ຫຼີແຫຼະ. ໄດ້ ອອກໂຕມາ. ແລ້ວກໍມາທາງນີ້ເນາະ ປ້າ ທຸກຄົນ ໝູປິ່ນເຮົາ ໝູປິ່ນເຮົາຍັງແຕ່ຫົວ ກະໂຕໄປໃສເບິດ? ໝູອາລົມດີ. ແລ້ວກໍມີອ້າຍໂຈສເນາະ ມານຳ. ສະບາຍດີ. ສະບາຍດີ. Hello. ໂຈສວ່າເບື່ອ Happy birthday ເດີ. ເບື່ອກິນ Thank you. ຊິດາດຊິດຍຸ່ມ ລາວຊິກິນໝູປິ່ນລະວ່າ. ເປັນໃດ ເປັນໃດ ໄປຊອຍຮ້ານອາລິດແລ້ວເບິດແລ້ວບໍ່? ແລ້ວເກືອບເບິດ ລືມນັອດສອງໂຕ. ໂຕມັນຫ້ອຍໃຫ້ເດ້ ໂຕເຮົາເວົ້າກັນ ແມ່ນບໍ່? ໂຕເບື້ອງນັ້ນເດ້. ອ້າຍຈອດຊອຍທຸກມື້ເລີຍບໍ່? ແມ່ນ ໆ ທຸກມື້ຈົນແລ້ວ. ໂອ້ ໄດ້ຄ່າຕົວເທົ່າໃດ? ຊີ້ນດາດ ຊີ້ນດາດສອງມື້. ອ້າຍຈອດເພິ່ນໄປຊອຍອັນເຮັດໂຄງຫຼັງຄານຳອາລານ ຊີ້ນດາດ ແລ້ວກໍຊາມອນ ຊາມອນ ຍຳຊາມອນ ຊາມອນ ຊີ້ນດາດ ແລ້ວກໍ ນີ້ທຸກຄົນ ອີຫຍັງແປກຕາບໍ່ນີ້? ຜົມອາລິຕາຄືໄປຢູ່ຫົວອ້າຍບາດນີ້. ຄັນບໍ່ເວົ້າໃຜໄປຊິຮູ້. ອາລິຕາເອົາຜົມໃຫ້ອ້າຍເນາະ. ອັນຍິ່ງໃຫຍ່ ບໍລິຈາກເລີຍນີ້ ບໍລິຈາກໃຫ້ຄົນເປັນມະເຮັງ. ເວົ້າເປັນລາງ ອີ່ຫຼີ. ບໍ່ແມ່ນ ບໍ່ແມ່ນ ຫຍອກໆ. ຫົກແກ້ວໃຄແນ່. ອ້າຍເຮົາຫັ້ນ ຫົວເພິ່ນແບບ ຈະວ່າແນວໃດວະ ຜົມບາງເນາະ. ຫົວລ້ານເຖີກ ໃຫ້ເປີດເບິ່ງເປັນປະມານໃດ? ເປີດຂ້າງໜຶ່ງ ປະມານນີ້ເນາະ ກໍເລີຍອາລິຕາວ່າ ມັນເໝືອນເຖີກແຮງ ເອົາຜົມໃຫ້ຊະ ເຂັ້ມແບບມັນ ແມ່ນ ມັນບາງ ມັນບາງທາງໜ້າຊື່ໆ. ອີກ 5 ເດືອນໃສ່ເຊຣັມ ຊິຕັດໂລດໃສ່ເຊຣັມ ແລ້ວກໍເອົາກິ່ງໆເນາະ ລອງເບິ່ງ. ໂອເຄ ເຮົາມາເບິ່ງທາງນີ້ເນາະ ຜູ້ໃດມາແດ່ເນາະ. ສຳບາຍດີ ສຳບາຍດີ. ມາແຕ່ໃສເນາະອ້າຍເນາະ? ມາແຕ່ສາລະວັນ. ຄືບໍ່ເອົາລູກເອົາເຕົ້າມານຳແດ່ລະ? ມື້ນີ້ໂສດເດ້ ມື້ນີ້ ມື້ນີ້ໂສດບໍ? ບໍ່ມີລູກ ບໍ່ມີຜົວ. ແມ່ນຫຍັງແຫຼະ ນັ່ງຢູ່ນີ້ ເບບີບໍ? ເຮີ້ຍ ໃສ່ຈັກບາດຊະໄດ້ນະ. ແລ້ວກໍໄອລີເນາະ. ໄອລີມາສະຫວັນແຕ່ດົນແລ້ວ ເຈົ້າຄືບໍ່ຫາຜູ້ສາວໃຫ້ລາວ? ແລ້ວກໍໄອເຈມພ້ອມ ມາກັບໄອອິງກີ້ ໄອລີມານຳໄອຢູດ. ໂອ້ຍ ເຈົ້າກໍຈະ ເຮັດຫຍັງກິນແດ່ນີ້ເນາະ? ເຮັດຊີ້ນລາດກິນ ແລ້ວກໍໝູປິ່ນ. ອີບາ ບໍ່ໃຊ່ຂອງຂວັນ ເຄັກຫັ້ນເດ້ ເຄັກຂ້ອຍເດີ ຂ້ອຍຈະບອກໃຫ້. ເຄັກຢ່າງດຽວນະ ຢ່າງອື່ນເດ? ບໍ່ມີ. ຕ້ອງມີ. ບໍ່ມີ. ຕ້ອງມີ. ບໍ່ມີ. ຕ້ອງມີ. ແຕ່ກໍບໍ່ມີ. ຊິເອົາຫຍັງໃຫ້ນ້ອງ? ບໍ່ມີຫຍັງ. ຂອບໃຈສຳລັບເງິນ 5,000 ບາດໂອນເຂົ້າບັນຊີເດີ. ມາ ໄປທວງເອົາຂອງຂວັນກັບອີ່ປ້າກ່ອນ. ຂອບໃຈ 500 ຫຼຽນໂອນເຂົ້າບັນຊີເດີ. ຍັງ ຍັງ ຍັງ. ຂອບໃຈລ່ວງໜ້າບໍ່? 500 ຫຼຽນບາດບໍ່? ເອີ ເຈົ້າຊິເອົາຫຍັງຂອງຂວັນໃຫ້ເຮົາ? ຢ່າເວົ້າຄືອັນນັ້ນເດ້. ຢາກໄດ້ຫຍັງກໍວ່າມາ. ເອີ ອີ່ຫຼີບໍ່? ເຮົາຢາກໄດ້ເດືອນກັບດາວ. ໂອ້ຍ ອັນນັ້ນໃຫ້ງ່າຍ. ແຕ້ມໃຫ້ມາເລີຍ. ຄືໃດ? ເຮັດເອົາເນາະ. ຂຽນເອົາລະດອກ. ເນາະ ຄົນມັນຊິງ່າຍວ່າໄດ້ກໍຕ້ອງໄດ້ນະ. ບໍ່ໄດ້ເຍາະ. ຄືມັນ ມັນຕ້ອງໄດ້. ພໍເຮົາສາຍາມັນຕ້ອງໄດ້ເດີ. ເພາະວ່າ ກັບໃຊ້ໄດ້ຢູ່. ສິ່ງທີ່ໄດ້ມາມັນມີປະໂຫຍດສ່ຳໃດເທົ່ານັ້ນເອງ. ເທົ່ານັ້ນພໍ. ແມ່ນຄວາມເຮົາ. ນີ້ ເຈົ້າເວົ້າເດືອນກັບດາວ ສົມມຸດໄດ້ມາກໍຈັກຊິເຮັດຫຍັງໄດ້ ເນາະ. ຢາກຄອບຄອງຊື່ ໆ. ໂອ້ຍ ອັນນັ້ນແຫຼະມັນບໍ່ມີຄວາມໝາຍ. ຄຳເວົ້າເພິ່ນ. ຂອງເດືອນດາວ. ຕ້ອງເອົາສິ່ງທີ່ມີປະໂຫຍດ. ໂດຍ ໂດຍ. ນຳໃຊ້ໄດ້. ໂດຍ. ຄົນອື່ນກໍນຳໃຊ້ໄດ້. ໂດຍ. ມັນມີປະໂຫຍດ. ຊື້ລົດໃຫ້ແມ່ຄັນໜຶ່ງ. ລົດ ເຈົ້າກໍເລືອກເອົາແຫຼະ ຊິເອົາເບັນ ເອົາແອຄອດ ຫຼືເອົາປາເຈໂຣ. ຄັນໃໝ່ໄດ້ບໍ່? ຮະ? ຄັນໃໝ່ໄດ້ບໍ່? ຄັນໃໝ່ມັນກໍເປັນໜີ້ເພີ່ມເຕີມ ທັງໆທີ່ໂຕເອງກໍມີຫຼາຍຄັນແລ້ວເນາະ. ຫຍອກໆ ບໍ່ໄດ້ຢາກໄດ້ຫຍັງຈາກໃຜດອກເນາະ. ຂໍແຕ່ອົບອຸ່ນຄອບຄົວກໍພໍແລ້ວ. ໂຄງການຂ້ອຍເກີດ ຂ້ອຍສັ່ງລົດມາ. 15 ໂປຣແມັກແມັກ ເຮົາກໍຈະໄດ້ຊື້ເອງລະ. ໂອ້ ຍັງ 20 ໂປຣແມັກແມັກ. ເອີ ຖ້າອີກຈັກໜ້ອຍລະ ຕາມລຸ້ນ. ໂອເຄທຸກຄົນ ນີ້ເນາະ ບັນຍາກາດຢູ່ບ້ານສວນ. ໃສ່ເຄັກຢູ່ໃສ? ເຄັກຢູ່ໃສ? ທຸກຄົນເອີຍ ອາລິຕ້າມື້ນີ້ຫັ້ນ ລາວວ່າລາວຊິຊື້ໄອຄາໃຫ້ລາວ ຄິດວ່າບໍ່ມີໃຜຊື້ເຄັກໃຫ້ເນາະ ກໍເລີຍວ່າໄປຊື້ເຄັກເອງ ຊື້ເຄັກເອງແລ້ວ ເພາະລາວວ່າເຄັກຫັ້ນຕຳກັນກັບເອື້ອຍ ເອື້ອຍຊື້ບໍ່ໄດ້ບອກເດ້ ຮ້ານດຽວກັນອີກໃດ໋ ຮ້ານດຽວກັນແຕ່ເອື້ອຍຊື້ກ່ອນ. ດຽວບັດແລ້ວ ໂອ້ ບໍ່ທັນ ມື້ອື່ນວັນເກີດເຈດ້າ. ນັ້ນແຫຼະເນາະ. ດຽວເຮົານັ່ງກິນກ່ອນເນາະທຸກຄົນ ກັບໝູ່ກັບຄູ່ ຖາມວ່າຂອງຂວັນກັບໝູ່ເດີ. ບໍ່ໃຫ້ຖາມໃດ ເຊີໄພໃດ. ຫຍອກ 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 ຄະແນນໝູ່ມາເຮົາກໍດີໃຈແລ້ວເນາະ ໃຜຊິໄປຢາກຖາມວ່າຂອງຂວັນກັບໝູ່ກັບຄູ່ ກັບແຂກເນາະ ຄະແນນໝູ່ມາແຂກມາກໍດີໃຈແລ້ວຈ້າ. ເຊີໄພຈ້າ. ໃສ ກິນກ່ອນ ກິນກ່ອນແລ້ວຊິໃຫ້ ຕ້ອງກິນເຂົ້າກ່ອນ ແລ້ວກະຢ່າໃຫ້ພ້ອມ ໃຫຍ່ແລ້ວລິຕ້າ 2 ປີແລ້ວ ເອີ. ບໍ່ເຄີຍໃຫ້ຫວາ? ເຂົາເອີ້ນວ່າຄວາມຊາບຊຶ້ງ ເນາະ ເອີ ເຮົາຊາບຊຶ້ງ ຊາບຊຶ້ງຄອບຄົວເດ້. ແມ່ນ. ລອງຊິມເບິ່ງ ແຊບຢູ່ບໍ່ໝູປິ່ນນີ້ ໂຕລ້ານ ລ້ານສອງ. ກອບເນາະ. ບໍ່ມີ ກອບແຮງເລີຍ. ກໍໄປເອົາຊ່ວຍເຮົາຕູ້ ເຮົາຫາຖົ່ວບໍ່ມີຊ້ຳ. ເອົາຫຍັງ? ບອກກ່ອນ. ບອກກັບອີ່ແມ່. ເວົ້າເລື່ອງຫຍັງນະ? ປະເພດບໍ່ໄດ້ມີ. ແຊບເນາະ. ກິນເຂົ້າຫຼາຍໆ ໃຫຍ່ໄວໆ. ເອົາເຂົ້າໜຽວເອີ້ນນະ. ກໍມາ ທຸກຄົນ ເຊີໄພ ໄດ້ຍິນກໍຢາກກໍໄດ້ເດ້ນີ້ນະ. 22 ປີທຸກຄົນ. 22 ປີ. 22. ນີ້ 22 year old ເວີຍ ບໍ່ແມ່ນນະ. ວ້າວ ມີດອກໄມ້ດ້ວຍ. Thank you so much. ຊອບ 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 ເອີ ງາມແຮງອີ່ຫຼີ. ຂອບໃຈເດີເຮີ້ຍ. ຂອງໃຜນະນີ້? ຂອງເພິ່ນບໍ່ໂຕນີ້ ຫຼືນຳກັນກັບໄຮ ຂອງເພິ່ນບໍ່? ຂອງໝູ່ຄົນດຽວເລີຍ ແບບໃຈຊື້ໃຫ້ ແບບໃຈຊື້ໃຫ້. ໜ້າຮັກ ຕ່າງຫາກ. ເຖິງເທີຈະໄມ່ໄດ້ມົງ ແຕ່ເທີກໍໄດ້ນີ້ນະ. ແມ່ນ ເທີກໍໄດ້ມົງລົງແລ້ວຄ່ະ. ໄດ້ມົງມາແລ້ວ. ມົງວັນທີ 19. ມົງມິນິ. ມົງວັນທີ 19. ຂອບໃຈຫຼາຍໆເດີເຮີ້ຍເດີ ໝູ່ມາອວຍພອນທຸກຄົນ. ອ້າວ ບໍ່ມີ ເອົາໃສ່ຫົວເລີຍ. ມົງອາມີ ເອົາໃສ່ເລີຍ ເອີ ໃສ່ອາມີເດີ ກະຕາຕັ້ງ ມົງລົງເລີຍເດີທຸກຄົນ ມົງທີ 19. ຂອບໃຈຫຼາຍໆ ດຽວເປົ່າກ່ອນ. ເອົາ ເພາະວ່າ ບໍ່ເຂົ້າໃຈຄວາມໝາຍ ເພາະວ່າເຮົາມີ 18 ອັນເລີຍເດ້. ເລື້ອຍໆເນາະ. 18 ມົງກຸດ 18 ມົງກຸດ. ເອົາ ເປົ່າເຄັກກ່ອນ ເປົ່າເຄັກກ່ອນ. ເປົ່າ ເປົ່າ ເປົ່າ. ອະທິຖານ ອະທິຖານເອົາເດີ ອະທິຖານເອົາເດີ. ແລ້ວກໍຫຍັງຕໍ່? ອັນໃດທີ່ມັນດີໆກໍອະທິຖານເອົາ ເອົາເອງຊະຕຸ້ຍ. ຈະໄດ້ເອົາໃຫ້ພອນເລີຍໄດ໋ ແບບໝໍພອນໄດ໋. ໂອເຄ ໄດ້ແຫຼະ ບໍ່ໄດ້ຍິນ. ມີຊົມເຊີຍ ມີຊົມເຊີຍ ອີຫຼ້າກໍຢາກເປົ່າມາເນາະ ສັ່ງເດ້ ບໍ່ນອນເວີຍແມ່ເຊດາ. ໃຊ່ ມີແຕ່ສິ່ງດີໆເຂົ້າມາໃນຊີວິດ ໃຫ້ມີຄວາມສຸກຫຼາຍໆ ເລີ່ມຕົ້ນໃໝ່ໃຫ້ກັບມາສົດໃສໄວໆ ເປັນອາລິຕ້າທີ່ມີແຕ່ຮອຍຍິ້ມຕະຫຼອດທັງປີ ແລ້ວກໍຕະຫຼອດໄປ. ໃຫຍ່ຂຶ້ນອີກປີແລ້ວ ປີນີ້ນະ 22 ປີ ເພິ່ນເກີດນຳຫຼັງໝູ່ ປະມານຈັກປີວະ 10 ເອີຍ 16 ມື້. ເກີດນຳຫຼັງ 16 ມື້ ເພິ່ນເປັນເອື້ອຍໝູ່ 16 ມື້ຊະ. ເອີ ເປັນເອື້ອຍໝູ່ ຕຸ້ຍເກີດກ່ອນເນາະ 16 ມື້. ຂອບໃຈເດີ ຕຸ້ຍເກີດວັນທີ 7 ໄປແລ້ວ ທີສາມ 17 ມື້ ບໍ່ແມ່ນ 16 ມື້ 17 ມື້ 17 ມື້. ອາລິຕ້າທີສາມ ເກີດວັນທີ 3. ໂດຍ ຂອບໃຈຫຼາຍໆເດີ ນ້ຳຕາຈະໄຫຼອ່ະ ບໍ່ຢາກຮ້ອງອ່ະ. ແມ່ນ ອາລິຕ້າຮັບບໍລິຈາກແລ້ວຕອນນີ້ ໄປໃຊ້ຫຍັງລຽນມາເດີ. ງາມຄືຄົນໃຫ້ເລີຍອ່ະ ງາມຄືຄົນຊື້ໃຫ້ເລີຍ. ສວຍເໝືອນຄົນໄດ້ເໝືອນກັນ. ໄປຈົບ ມາເລີຍ. ມຶງຖັດມາເລີຍ ໄປບາດນີ້ ມັນງາມແຮງ ຄົນ ມັນໜ້າລັກເນາະ ງາມກວ່າດອກ ຖ່າຍຮູບກ່ອນຕິລະລູກ ຢືນຖ່າຍຮູບກ່ອນຕິລະ ຢືນຖ່າຍຮູບປະ ມັນເກັບໄດ້ດົນອີກ ນີ້ ເອົາໄປຢືນຖ່າຍຮູບກັບຄອບຄົວ ເອົາໄປໄວ້ຢູ່ ອ້າວ 22 ປີຮຽນເດ້ເຮີ້ຍ 22 12 22 ມີເຄັກອະໄລເນຍ ເປີດຖ່າຍຮູບກໍໄດ້ ດຽວເຮົາຈະໄປຖ່າຍຮູບນະທຸກຄົນ ມາລູກ ມາຖ່າຍຮູບກັນ ມາລູກ ມາ ໄປຫຍັງ ແມ່ສາ ມັນຮູ້ຈັກມັນ ມັນຈະເປັນຫຍັງ ໄມ່ເປັນອະໄລ ຄົນນີ້ໄປ ຂອບໃຈ Thank you ແມ່ຫຍັງ Thank you ໂອ້ຍ ຂອບໃຈ ເອີ ແຮງບໍ່ຮຽນຢູ່ ເອົາຊະເດ້ ປະໂລໄປເລີຍ ບໍ່ຮູ້ຈັກເລີຍໄດ໋ ດຽວເຮົາຊິຖ່າຍຮູບເນາະ ເອີ ເອົາອັນນັ້ນກໍໄດ້ ລູກໄປລະ ຢ່າໃຫ້ມືມັນເຖິງຈອກເດີ ເອີ ລູກໄປເລີຍ ແຕກ ເບິ່ງ ມິມິເອີຍ ພໍຫຼືຍັງ ພໍຫຼືຍັງ ມິມິຊິເອົາຫຍັງໃຫ້ອາ ຈຸບໆ ຈຸບໆ ບໍ ອາ ຈຸບ ອາ ຈຸບໆ ມາ ຈຸບ ອານະ ຈຸບໆ ຊະ ຈຸບ ອາ ອາ ຈຸບໆ ອາ ຈຸບໆ ຈຸບນີ້ ຈຸບໆ ແພງກັນ ແພງ ແພງ ຈຸບໆ ກ່ອນແມ່ ອຸ້ຍ ຈຸບແດ່ ຢ່າເມີນອາຊິລູກ ເອີ ເຊັດອອກພ້ອມ ອ່ະ ໂດຍ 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 ແພງ ລູກຂ້ອຍ ແພງເດ້ ໃສ່ຄໍງາມແທ້ເຮີ້ຍ ໃສ່ຄໍຄືງາມແທ້ເຮີ້ຍ ພໍແລ້ວຕິ ພໍແລ້ວຕິ ຖ່າຍຄລິບ ໂອ້ຍ ຍັງບໍ່ຮອດຊົ່ວໂມງໜຶ່ງເນາະ ຄລິບເອື້ອຍມື້ນີ້ໄດ້ຄົບ 10 ນາທີ ໂຕເທົ່າໃດເນາະ ຍິ້ມງາມ ນີ້ນັ້ນ ນີ້ນັ້ນ ຮູ້ບໍ່ໃຜ ພຸດເດ້ ອັນເທົ່າໃດເອີຍ ໂຕເທົ່າໃດກໍອ້າຍ ໂອ້ຍ ຈະລອງຊິ ກໍຊິວ່າ ໂອ້ຍ ຍັງເວົ້າຫຼິ້ນເນາະ ສອງໂຕເດ້ອ້າຍ ສອງໂຕ ສອງໂຕເທົ່າໃດ ນ້ອງຍິ້ມມັນ ເອົ້າ ສອງໂຕກໍຍັງ 10 ພັນບໍ ນ້ອງຍິ້ມມັນ ເອົາ ທຸກຄົນ ດຽວຊິມານັ່ງກິນກຸ້ງເນາະ ສຸກໄປແລ້ວ ຍິ້ມໃສ່ກ້ອງໜ່ອຍຕິ ອາຍກ້ອງຢູ່ເນາະ ຜູ້ສາວກໍເນາະ ໂສດເດີ ໂສດ ເອີ ກໍໄດ້ວ່າຕົວເອງ ໂສດເດີ ເອີ ອັນນີ້ໝູ່ເຮົາຍັງໂສດເດ້ທຸກຄົນ ຕັ້ງແຕ່ເປັນໝູ່ກັນມາບໍ່ເຄີຍເຫັນເພິ່ນມີແຟນຈັກເທື່ອໄດ໋ນີ້ຫາ ສົງໄສຄັນບາດຊິເອົານີ້ເອົາເລີຍນະ ແຕ່ງບາດດຽວ ແຕ່ງບາດດຽວ ຈົບຂ່າວ ກຸ້ງເຕັງໄດ້ແລ້ວບໍ່ ກຸ້ງເຕັງຫັ້ນນະ ແຊບບໍ່ລະ? ບໍ່ແຊບເລີຍ ແຊບບໍ່? ນັ່ງກິນຜູ້ດຽວຢູ່ ໃສ່ກະຊາມເລີຍ ບໍ່ໄດ້ແມ່ນຂອງເຮົາເດ້ນີ້ນະ ເອີ ປ້າ ນ້ຳວົນ ຫຼັກຖານຄາຕາ ຫຼັກຖານຄາຕາ ບໍ່ແມ່ນຂອງເຈົ້າ ໂອເຄທຸກຄົນ ບໍ່ ເຮົາບໍ່ໄດ້ກິນໜ້ອຍ ວັນເກີດປີນີ້ກະມີສ່ຳນີ້ທຸກຄົນເອີຍ ມີອະໄລນະ ມີອະໄລ ໄມ່ພໍໃຈເຫຼີ ແຄ່ນີ້ໄມ່ພໍໃຈເຫຼີ ໂອເຄ ມີແຕ່ຄວາມຮັກຄວາມອົບອຸ່ນແຄ່ນີ້ກໍພໍແລ້ວລູກເອີຍ ບາຍບາຍ ຂອບໃຈສຳລັບຄຳອວຍພອນທຸກໆຄົນເດີ ຫວັງວ່າທຸກຄົນຊິຍັງຮັກແພງ ແລະກະເຂົ້າໃຈອາລິຕາເນາະ ບາຍບາຍ ຝາກທຸກຄົນກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ເຮົາແດ່ເດີ ດຽວວ່າງໆເຮົາກໍຊິມາຖ່າຍຄລິບລົງປົກກະຕິເນາະ ແມ່ນ ຊ່ວງນີ້ບໍ່ປົກກະຕິປານໃດ ບາຍບາຍ ຈອດໄວ້ນະ.